ໄດ້ມາດ້ວຍຄວາມຢາດເຫື່ອ ນ້ອງເລີຍມາດ້ວຍນ້ຳສຽງອັນຫວານຊຶ້ງ ແລະ ໄພເລາະເນາະ ແລະກະພໍ່ເຖົ້ານີ້ກໍຂໍອະທິຖານໃຫ້ມັນໂດ່ງມັນດັງໄປກວ່ານີ້ຍິ່ງໆຂຶ້ນເດີ ອີ່ຫຼ້າເດີ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງບ່າວດອນສາວຕຸກອີກຄືເກົ່າເດີ. ມາມື້ນີ້ກໍມາພໍ້ກັນໃນຫ້ອງເກັບຂອງເນາະພີ່ນ້ອງເນາະ. ຄືອອກໄປອັດຂ້າງນອກກໍແບບວ່າບໍ່ຄ່ອຍສະດວກເນາະພີ່ນ້ອງເນາະ. ຄືແບບວ່າຖ້າອັດຢູ່ໃນເຮືອນກໍຄົນນ້ອຍກວນ ແລ້ວກໍຖ້າວ່າຈະອັດຢູ່ຂ້າງນອກກໍສຽງລົດກໍດັງເນາະພີ່ນ້ອງເນາະ. ສາວຕຸກກໍເລີຍຕ້ອງມາອັດຢູ່ຫ້ອງເກັບຂອງເປັນປະຈຳເດີພີ່ນ້ອງ. ຄືມື້ນີ້ກໍເປັນອີກມື້ໜຶ່ງທີ່ມາເຈີກັນຢູ່ຫ້ອງເກັບຂອງເນາະພີ່ນ້ອງເນາະ. ມາມື້ພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງນ້ອງທິດາລາວ ສີວິໄລເນາະພີ່ນ້ອງເນາະ. ເຊິ່ງຕອນນີ້ນ້ອງເອງກະກຳລັງເປັນກະແສທີ່ຄ່ອນຂ້າງໂດ່ງດັງເນາະພີ່ນ້ອງເນາະ. ຍອດວິວຂອງນ້ອງນີ້ກະຄ່ອນຂ້າງຂຶ້ນຫຼາຍເນາະພີ່ນ້ອງເນາະ. ຄືນ້ອງມາຮ້ອງເພງ ຫຼືມາເປັນນັກຮ້ອງຢູ່ທີ່ປະເທດໄທນີ້ກະປະມານເກືອບເດືອນແລ້ວເນາະພີ່ນ້ອງເນາະ. ເຊິ່ງແບບວ່າໄດ້ຜົນຕອບຮັບທີ່ຄ່ອນຂ້າງດີເນາະພີ່ນ້ອງເນາະ. ເຊິ່ງນ້ອງເອງກະໄດ້ຮັບໂອກາດຈາກທາງຜູ້ໃຫຍ່ທາງປະເທດໄທ ແລ້ວກະຄູ ພູ ສີວິໄລເນາະພີ່ນ້ອງເນາະ. ເພິ່ນກະໄດ້ແບບວ່າປຸກປັ້ນໃຫ້ນ້ອງໄດ້ແຕ່ງບົດເພງທີ່ອັນລ້ຳຄ່າໃຫ້ນ້ອງ ສື່ຄວາມໝາຍເຖິງຄົນລາວ ສື່ຄວາມໝາຍເຖິງຄົນໄທທີ່ຕ້ອງການຢາກສ້າງຝັນ ຢາກມີຄອບຄົວທີ່ດີຂຶ້ນເນາະພີ່ນ້ອງເນາະ. ແລ້ວເຊິ່ງນ້ອງເອງກະໄດ້ຖ່າຍທອດບົດເພງນັ້ນອອກມາກະໄດ້ຈິນໃຈ ແລ້ວກະແບບວ່າຟັງແລ້ວ ແລ້ວກະສື່ຄວາມໝາຍໄດ້ດີ ຄົນທີ່ຟັງກະແບບວ່າເຂົ້າໃຈໄດ້ເນາະພີ່ນ້ອງເນາະ ວ່າໝາຍເຖິງຫຍັງ ໝາຍເຖິງຄົນທີ່ຢາກມີຝັນ ທີ່ຢາກມີອະນາຄົດທີ່ດີ ເພື່ອຫອບຝັນເພື່ອໄປສູ້ງານຢູ່ທີ່ເມືອງໃຫຍ່ເນາະພີ່ນ້ອງເນາະ. ແລ້ວນ້ອງເອງກະໄດ້ຮັບໂອກາດດີໆຈາກທາງຄ້າຍເພງທັງສອງຄ້າຍເນາະພີ່ນ້ອງເນາະ. ນັ້ນກໍຄືຄ້າຍເພງອະລັງການໂຊເນາະພີ່ນ້ອງເນາະ. ເຊິ່ງນ້ອງເອງກໍໄດ້ໄປຂັບຮ້ອງຂັບລຳຢູ່ບົນເວທີອະລັງການໂຊ ເປັນເວທີແລກເນາະພີ່ນ້ອງເນາະ. ນ້ອງເອງກໍໄດ້ຂຶ້ນເວທີທັງສອງເວທີລະດັບປະເທດ ດັງລະດັບປະເທດເນາະພີ່ນ້ອງເນາະ. ນັ້ນກໍຄືເວທີອະລັງການໂຊ ແລ້ວກໍເວທີທີສອງກໍຄືລະບຽບວາທະສິນເນາະພີ່ນ້ອງເນາະ. ເຊິ່ງທັງສອງເວທີນີ້ນ້ອງກໍໄດ້ໂຊຄວາມສາມາດ ແລ້ວກໍໂຊສັກກະຍະພາບຂອງນ້ອງນະ ອອກມາໄດ້ຢ່າງເຕັມທີ່ເລີຍເນາະພີ່ນ້ອງເນາະ. ກ່ອນອື່ນເບິດກໍຕ້ອງຂໍຂອບຄຸນທາງຄູ ພູ ສີວິໄລເນາະ ທີ່ແບບວ່າສັ່ງສອນ ແລ້ວກໍຝຶກຝົນໃຫ້ນ້ອງນະໄດ້ເປັນເດັກທີ່ເກັ່ງ ແລ້ວກໍມີຄວາມສາມາດເຖິງຂະໜາດນີ້ເນາະພີ່ນ້ອງເນາະ. ຄືນ້ອງກະໄດ້ມາຂຶ້ນເວທີທັງສອງເວທີເນາະ ນ້ອງກະໄດ້ພວງມາໄລຈາກທາງພໍ່ແມ່ FC ກະຄ່ອນຂ້າງຫຼາຍເນາະພີ່ນ້ອງເນາະ. ຄືພວງມາໄລແລກຂອງນ້ອງກະຄືພວງມາໄລໝື່ນເນາະພີ່ນ້ອງເນາະ. ຄືແບບວ່າເປັນຄວາມພູມໃຈຂອງນ້ອງທີ່ນ້ອງສູ້ຊົນມາເຖິງຂະໜາດນີ້ ທີ່ນ້ອງພະຍາຍາມເຖິງຂະໜາດນີ້. ອັນນີ້ຄືຜົນສຳເລັດຂັ້ນໜຶ່ງຂອງນ້ອງເນາະພີ່ນ້ອງເນາະ ເປັນຄວາມພູມໃຈທີ່ນ້ອງສູ້ຊົນມາເຖິງຂະໜາດນີ້ແລ້ວເນາະພີ່ນ້ອງເນາະ. ຄືກ່ອນທີ່ສາວຕຸກຈະມາເຮັດຄລິບນີ້ ກໍຄືສາວຕຸກກະໄດ້ເອົາຄລິບທີ່ນ້ອງມາຮ້ອງເພງເນາະພີ່ນ້ອງເນາະ ມາຮ້ອງເພງຢູ່ເວທີອະລັງການໂຊ ແລ້ວກະເວທີລະບຽບວາທະສິນເນາະພີ່ນ້ອງ. ເຊິ່ງສາວຕຸກກະໄດ້ເອົາລົງ ແລ້ວກະມີທັງ FC ທ່ານໜຶ່ງເນາະພີ່ນ້ອງເນາະ ພີ່ FC ທ່ານໜຶ່ງເພິ່ນບອກວ່າຢາກໃຫ້ສາວຕຸກນະໄດ້ມາທຳຄລິບທີ່ນ້ອງທິດາລາວ ສີວິໄລ ໄດ້ເອົາພວງມາໄລນະໄປມອບໃຫ້ທາງພໍ່ເຖົ້າແມ່ເຖົ້າ ທາງພໍ່ທາງແມ່ເນາະພີ່ນ້ອງເນາະ. ເພິ່ນບອກວ່າ ນ້ອງຕຸກ ຢາກໃຫ້ນ້ອງຕຸກທຳຄລິບທີ່ນ້ອງທິດາລາວກັບບ້ານ ເພື່ອໄປມອບພວງມາໄລໃຫ້ກັບພໍ່ກັບແມ່ເນາະພີ່ນ້ອງເນາະ. ເຊິ່ງສາວຕຸກເອງກໍຕ້ອງຂໍຂອບຄຸນທາງພີ່ FC ເນາະພີ່ນ້ອງເນາະ ທີ່ຫຍິບຍື່ນໂອກາດດີໆ ແລ້ວກະຄລິບດີໆມາໃຫ້ສາວຕຸກໄດ້ທຳຄລິບເນາະພີ່ນ້ອງເນາະ. ໂອເຄພີ່ນ້ອງ ເຮົາກະມາເວົ້າເຖິງນ້ອງທິດາລາວເນາະພີ່ນ້ອງເນາະ. ເຊິ່ງນ້ອງເອງກະເປັນເດັກນ້ອຍທີ່ກະຕັນຍູ ເດັກນ້ອຍທີ່ກະຕັນຍູ ເດັກນ້ອຍທີ່ມີຄວາມມຸ່ງມາດເນາະພີ່ນ້ອງເນາະ ມີຄວາມແບບວ່າສູ້ຊົນ ມີຄວາມແບບວ່າມີຄວາມຝັນທີ່ຢາກເປັນນັກຮ້ອງເນາະພີ່ນ້ອງເນາະ. ເຊິ່ງນ້ອງເອງກໍໄດ້ຮັບໂອກາດດີໆຈາກທາງຄ້າຍເພງທັງສອງຄ້າຍເນາະພີ່ນ້ອງເນາະ ທາງຄູເພງທັງສອງຄູເພິ່ນໄດ້ໃຫ້ໂອກາດນ້ອງເນາະພີ່ນ້ອງເນາະ. ແລ້ວນ້ອງກໍໄດ້ພວງມາໄລເງິນໝື່ນມາ ເປັນຄວາມພູມໃຈຂອງນ້ອງ ເປັນສິ່ງທີ່ນ້ອງໃຝ່ຝັນມາໂດຍຕະຫຼອດ ແລ້ວຝັນນັ້ນກໍເລີ່ມຂຶ້ນ ດີຂຶ້ນມາຕາມລຳດັບເນາະພີ່ນ້ອງເນາະ ຈົນນ້ອງກະໄດ້ມາໄລໝື່ນຂຶ້ນມາເນາະພີ່ນ້ອງເນາະ ຈາກທາງພໍ່ແມ່ FC ທີ່ຄອຍຮັກ ແລ້ວກໍຄອຍເອັນດູ ຄອຍຕິດຕາມນ້ອງມາໂດຍຕະຫຼອດເນາະພີ່ນ້ອງເນາະ. ແລ້ວກະນ້ອງເອງກະ ຢາກໃຫ້ທາງພໍ່ແມ່ ແລ້ວກໍຢາກໃຫ້ທາງພໍ່ເຖົ້າແມ່ເຖົ້ານະ ພູມໃຈໃນໂຕນ້ອງ, ຢາກເຫັນໃນສິ່ງທີ່ນ້ອງໄດ້, ຢາກເຫັນໃນສິ່ງທີ່ນ້ອງພະຍາຍາມມາເນາະ ພີ່ນ້ອງເນາະ. ນ້ອງກໍເລີຍແບບວ່າ ນ້ອງກໍເລີຍເອົາພວງມາໄລເງິນໝື່ນກັບບ້ານເນາະ ພີ່ນ້ອງເນາະ ເພື່ອໄປມອບໃຫ້ທາງພໍ່ເຖົ້າແມ່ເຖົ້າ ທາງພໍ່ທາງແມ່ເນາະ ພີ່ນ້ອງເນາະ. ນ້ອງກໍກັບບ້ານໄປ ເພາະວ່ານ້ອງ ແລ້ວນ້ອງເອງກໍຢູ່ທີ່ເຊໂນເນາະ ພີ່ນ້ອງເນາະ. ຄືນ້ອງແບບວ່າ ຢາກໃຫ້ທາງພໍ່ແມ່ ທາງພໍ່ເຖົ້າແມ່ເຖົ້າໄດ້ເຫັນຄວາມຕັ້ງໃຈຂອງນ້ອງ, ຢາກໃຫ້ທາງພໍ່ທາງແມ່ພູມໃຈໃນໂຕນ້ອງ, ຢາກໃຫ້ພໍ່ແມ່ເຫັນຜົນສຳເລັດຂອງນ້ອງເນາະ ພີ່ນ້ອງເນາະ. ນ້ອງກໍເລີຍເອົາຄວາມພູມໃຈນີ້ໄປຝາກທາງພໍ່ທາງແມ່ ແລ້ວກໍທາງພໍ່ເຖົ້າເນາະ ພີ່ນ້ອງເນາະ. ໄປພີ່ນ້ອງ ດຽວໄປຊົມຄລິບນີ້ນຳກັນກັບສາວຕຸກເດີ. ນ້ອງໄດ້ມາດ້ວຍຄວາມຢາດເຫື່ອ, ນ້ອງເລີຍມາດ້ວຍນ້ຳສຽງອັນຫວານຊຶ້ງ ແລະ ໄພເລາະເນາະ. ແລະກະພໍ່ເຖົ້ານີ້ກະຂໍອະທິຖານໃຫ້ມັນໂດ່ງມັນດັງໄປກວ່ານີ້ຍິ່ງໆຂຶ້ນເດີ ຫຼ້າເດີ. ສາທຸເດີ ພອນປາກພໍ່ເຖົ້າກໍໄດ້. ຍຸງກັດ. ເປັນຈັ່ງໃດພີ່ນ້ອງ ຄືນ້ອງກໍໄດ້ຫອບພວງມາໄລເງິນໝື່ນມາເຊີໄພທາງພໍ່ທາງແມ່ ທາງພໍ່ເຖົ້າແມ່ເຖົ້າເນາະ ພີ່ນ້ອງເນາະ. ເຊິ່ງທາງພໍ່ເຖົ້າແມ່ເຖົ້າກໍໄດ້ຮັບເອົາພວງມາໄລ ແລ້ວກໍໃຫ້ພອນໃຫ້ກັບນ້ອງ, ຂໍໃຫ້ນ້ອງໂດ່ງດັງກວ່ານີ້, ຂໍໃຫ້ນ້ອງມີຊື່ສຽງທີ່ໂດ່ງດັງກວ່ານີ້ເນາະ ພີ່ນ້ອງເນາະ. ເຊິ່ງສາວຕຸກນະເຊື່ອໄດ້ເລີຍວ່າ ການຮັບພອນຈາກພໍ່ເຖົ້າແມ່ເຖົ້າ ຫຼື ທາງພໍ່ທາງແມ່ນີ້ເປັນພອນທີ່ສັກສິດ ຄືເພິ່ນວ່ານັ້ນແຫຼະພີ່ນ້ອງ, ພໍ່ເຖົ້າແມ່ເຖົ້າ ພໍ່ແມ່ເປັນພະທີ່ຢູ່ໃນບ້ານທີ່ສັກສິດສຸດແລ້ວເນາະ ພີ່ນ້ອງເນາະ. ເຊິ່ງນ້ອງເອງກະໄດ້ເຮັດແບບນັ້ນ ເປັນສິ່ງທີ່ຖືກຕ້ອງ, ໄດ້ປະສົບຜົນສຳເລັດໃນຂັ້ນແລກ, ເຖິງຈະເປັນຄັ້ງແລກ ແຕ່ວ່າເປັນຄວາມພາກພູມໃຈຂອງນ້ອງ ແລ້ວກະເປັນຄວາມພາກພູມໃຈຂອງພໍ່ຂອງແມ່ ຂອງພໍ່ເຖົ້າແມ່ເຖົ້າທີ່ລໍຄອຍຢູ່ບ້ານ. ນ້ອງກໍເລີຍຫອບເງິນໝື່ນ ພວງມາໄລເງິນໝື່ນ ເພື່ອມາມອບໃຫ້ທາງພໍ່ເຖົ້າແມ່ເຖົ້າເນາະ ພີ່ນ້ອງເນາະ. ເຊິ່ງນ້ອງເອງກະເຮັດແບບນີ້ນະ ເປັນຕົວຢ່າງທີ່ດີໃຫ້ກັບເດັກນ້ອຍຫຼາຍຄົນເນາະ. ນ້ອງອາຍຸແຄ່ 11 ປີນະ ນ້ອງສາມາດເຮັດໃຫ້ຄົນຫຼາຍຄົນນະ ເອົາສິ່ງທີ່ນ້ອງເຮັດຢູ່ທຸກມື້ນີ້ນະ ໄປເປັນຕົວຢ່າງທີ່ດີໄດ້ເນາະ ພີ່ນ້ອງເນາະ. ຄືນ້ອງເປັນເດັກທີ່ສະຫຼາດ, ເປັນເດັກທີ່ເກັ່ງ ແລ້ວກະເປັນເດັກທີ່ກະຕັນຍູ ໜ້າຊື່ນຊົມເນາະ ພີ່ນ້ອງເນາະ. ແລ້ວກ່ອນອື່ນໝົດນະ ພີ່ນ້ອງ ຄືສາວຕຸກຈະຂໍເວົ້າເຖິງທາງຄົນທີ່ໃຫ້ໂອກາດນ້ອງ ນັ້ນກໍຄື ຄູພູສີວິໄລເນາະ ພີ່ນ້ອງເນາະ. ເພິ່ນໄດ້ຢິບຍື່ນໂອກາດໃຫ້ນ້ອງເນາະ. ຖ້າຫາກວ່າບໍ່ມີຄູພູສີວິໄລໃນມື້ນັ້ນທີ່ຍື່ນໂອກາດໃຫ້ກັບນ້ອງ, ນ້ອງກໍຄືຊິບໍ່ມີມື້ນີ້ເນາະ ພີ່ນ້ອງເນາະ. ສາວຕຸກກໍຕ້ອງຂໍຂອບຄຸນທາງຄູພູສີວິໄລທີ່ໃຫ້ໂອກາດນ້ອງເນາະ ພີ່ນ້ອງເນາະ. ເຊິ່ງເຈົ້າຂອງເວທີເນາະ ພີ່ນ້ອງເນາະ, ເຊິ່ງທັງສອງເວທີກໍເປັນເວທີທີ່ຂ້ອນຂ້າງດັງລະດັບປະເທດເນາະ ພີ່ນ້ອງເນາະ. ເພິ່ນກໍໄດ້ຢິບຍື່ນໂອກາດດີໆໃຫ້ນ້ອງ ເພື່ອໃຫ້ນ້ອງໄດ້ສ້າງຝັນ, ເພື່ອໃຫ້ນ້ອງໄດ້ສົມຫວັງໃນສິ່ງທີ່ນ້ອງຕ້ອງການເນາະ ພີ່ນ້ອງເນາະ. ສາວຕຸກກໍຕ້ອງຂໍຂອບຄຸນທາງພໍ່ແມ່ FC ທາງໜ້າຮ້ານ ແລ້ວກະທາງມາໄລອອນລາຍເນາະ ພີ່ນ້ອງເນາະ ທີ່ຮັກ ແລ້ວກະເອັນດູນ້ອງເນາະ ພີ່ນ້ອງເນາະ. ສາວຕຸກກະຢາກຂໍໃຫ້ທາງພໍ່ແມ່ພີ່ນ້ອງຮັກ ແລ້ວກະເອັນດູນ້ອງຄົນນີ້ດົນໆເນາະ ພີ່ນ້ອງເນາະ, ເພາະວ່ານ້ອງກໍເປັນເດັກທີ່ຂ້ອນຂ້າງມີພອນສະຫວັນ. ສາວຕຸກເຊື່ອໄດ້ເລີຍວ່າຕໍ່ໄປນ້ອງຈະໄປໄດ້ໄກກວ່ານີ້ເນາະ ພີ່ນ້ອງເນາະ. ສາວຕຸກເອງ ແລະ ຄົນລາວກໍຂໍຕິດຕາມນ້ອງຢູ່ຕະຫຼອດເວລາເນາະ ພີ່ນ້ອງເນາະ. ສາວຕຸກກໍຕ້ອງຂໍຂອບຄຸນທີ່ທາງປະເທດໄທ ທາງຄົນໄທໄດ້ໃຫ້ໂອກາດຄົນລາວເຖິງຂະໜາດນີ້ເນາະ ພີ່ນ້ອງເນາະ. ໂອເຄ ພີ່ນ້ອງ, ສຳລັບຄລິບນີ້ສາວຕຸກກໍຈະຂໍຈົບລົງເທົ່ານີ້ກ່ອນເນາະ ພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ, ສະຫວັດດີຄ່ະ.